ວັດດີຈ້າ ສະບາຍດີພີ່ນ້ອງ ສະບາຍດີສຸຂຸສຸຄົນ ກໍສະຫວັດດີຕອນເຊົ້ານະຄະ ທີ່ບ້ານສວນຂອງເຮົາຄ່ະ ກຳລັງ ເຂົາເຈົ້າມາຕັດຫຍ້າໃຫ້ແລ້ວລະ ກໍເລີຍຊິມາກວາດມາເກັບຫຍ້າພີ່ນ້ອງ ເພື່ອຊິແລ້ວ. ເຮີ້ຍ ເຮັດສວນໃຫຍ່ນີ້ກໍເມື່ອຍເຕີບເດ້ນີ້ ແຕ່ກໍສູ້ຈ້ະ ເພາະວ່າເຮົາຊອບນະຄະ. ດຽວອະນາຄົດຂ້າງໜ້າເຮົາຈະໄດ້ເພິ່ງພາອາໄສມັນ. ທາງຫຍ້າແລ້ວກໍຄືສວນແດ່ພີ່ນ້ອງ ມັນແປນ ແລ້ວກໍມັນແບບວ່າສະອາດສະອ້ານ. ດຽວຊິພາໄປຊົມ. ຫຍ້າມັນໜາແຮງ ເພື່ອຊິຕັດແລ້ວ. ເພາະວ່າ ບັນຍາກາດຍາມເຊົ້າຈັ່ງໃດເຢັນດີພີ່ນ້ອງຈ໋າ ພີ່ນ້ອງ. ຕື່ນແຕ່ເຊົ້າມາເກັບຫຍ້າຈ້ະ. ເມື່ອຄືນນີ້ກໍໃຫ້ເພິ່ນຕັດຫຍ້າ ເພິ່ນຕັດຈົນແບບວ່າເພິ່ນກາງເວັນແລ້ວເພິ່ນບໍ່ວ່າງ ເພິ່ນພໍໄດ້ຄ່າດຳນາ ພໍໄດ້ຄ່າດຳນາ ຫຍ້າພັດຫົກໆ ເພິ່ນເລີຍມາຕັດກາງຄືນ ເມື່ອຄືນນີ້ສອງຄົນ ເພື່ອຊິແລ້ວ. ຕັດຕັ້ງແຕ່ຫົວຄ່ຳ ຕັດຕັ້ງແຕ່ 6 ໂມງຈົນ 5 ທຸ່ມຈຶ່ງແລ້ວ. ມັນຫົກ ວ່າມັນຫົກດອກ ຫຍ້າມັນຕົ້ນໃຫຍ່ຕົ້ນສູງຫັ້ນນະ ມັນຕັດຍາກພຸ້ນນະ. ກໍເລີຍໃຫ້ໄປ 400 ຜູ້ລະ 200. ເພິ່ນຕັດຍາກ ຫຍ້າເພິ່ນຕັດຍາກ ພີ່ນ້ອງກໍບາບຢູ່ເດ້. ນຶກວ່າມັນຊິຕັດງ່າຍ ຫຍ້ານີ້ນະ ສຽງມັນຕັດເປັນຫຍ້າ ຈະຄືຫຍ້າບາງ ຈຶ່ງເປັນຫຍ້າສູງ ຫຍ້າແໜ້ນ ຫຍ້າໜາຫັ້ນນະ. ວ້າ ຊິພາພີ່ນ້ອງມາເບິ່ງຫຼັງຕັດຫຍ້າແລ້ວມັນງາມສ່ຳໃດພີ່ນ້ອງ. ແຕ່ກ່ອນຊິໄປເບິ່ງນະ ຕ້ອງມາເບິ່ງໜໍ່ໄມ້ກ່ອນ. ໜໍ່ໄມ້ນາງກຳລັງຊິຂຶ້ນກໍໃຫຍ່ເບິດສູ່ກໍແລ້ວ. ມັນຂຶ້ນກໍໃຫຍ່ກ່ອນ ຈັ່ງຊິຕັດຕົ້ນອອກ. ໜໍ່ໄມ້ເຮົາແຕ່ລະກໍ ນາງກໍຊິເອົາອິດອອກແລ້ວ ນາງເລີ່ມເອົາອິດອອກແລ້ວ ເພາະວ່າຮາກໄມ້ມັນຊິລາມເດ້ ມັນໃສ່ອິດບໍ່ໄດ້ແລ້ວ. ອັນນີ້ນາງໃສ່ໄວ້ຕອນບຳລຸງ ຕອນມັນຍັງນ້ອຍ ຊື້ໃຫ້ມັນຂຶ້ນ. ກໍນີ້ມີສອງໜໍ່ ສອງໜໍ່ໃຫຍ່ ສອງໜໍ່ນະຄະ. ມັນກຳລັງຊິຂຶ້ນກໍ ເອົາອິດອອກໃຫ້ມັນລາມບັດນີ້. ລາມເປັນກໍໃຫຍ່ ປີໜ້າເຮົາກໍຊິໄດ້ກໍໜໍ່ໄມ້ ເຮົາກໍຊິໄດ້ໜໍ່ໄມ້ຕັດຂາຍເປັນກໍໃຫຍ່ແລ້ວຈ້າ. ມາດູກໍທີສອງນະຄະ ກໍທີສອງມີຈັກໜໍ່? ສາມໜໍ່. ກໍທີສອງນີ້ມີສາມໜໍ່ ນີ້ສາມໜໍ່. ປາດເຕີ ໜໍ່ໄມ້ຂ້ອຍ ສາມໜໍ່. ກໍທີສີ່ຍັງໄມ່ອອກ ກໍທີຫ້ານີ້ ອັນນີ້ອອກ ອັນນີ້ຂຶ້ນລຳຫຼາຍ ຂຶ້ນລຳສອງລຳແລ້ວ ສາມລຳແລ້ວ ຈະໄດ້ລຳຫຼັກມັນແລ້ວນີ້ ຊິໄດ້ລຳຫຼັກມັນແລ້ວຈ້າ ພີ່ນ້ອງຈ້າ. ຂ້າງລ່າງຍັງມີອີກບໍ່? ມີຈັກໜໍ່ຂ້າງລ່າງ? ເຫັນບໍ່ ມັນເລີ່ມລາມແລ້ວ ຕ້ອງໄດ້ເອົາອິດອອກແລ້ວ. ມັນເລີ່ມອິດແລ້ວ ເພາະວ່າຮາກໜໍ່ໄມ້ມັນເດີນໄປເລື້ອຍໆ. ເອົາອິດອອກແລ້ວຈັ່ງເອົາຝຸ່ນມາເທຖົມໂລດ ບໍ່ຕ້ອງອ້ອມຫຍັງ ເພາະຮາກໜໍ່ໄມ້ມັນເດີນ. ນີ້ກໍກຳລັງເປັນໜໍ່ນ້ອຍ ມັນຄາອິດ. ຝັ່ງນີ້ນະ ເອົາອອກໄປແລ້ວ ກຳລັງຂຶ້ນລຳຂຶ້ນກໍ. ສ່ວນນີ້ກໍເປັນກໍໃຫຍ່ແລ້ວຈ້າ ກໍໃຫຍ່. ນີ້ ຫຼັງຈາກຖາງຫຍ້າແລ້ວກະ ຕົ້ນໄມ້ກໍຊິເປັນຮູບເປັນຮ່າງ ແຕ່ວ່ານາງຕ້ອງມາແປງຕາມເງົາອັນນີ້ຢູ່ເດ້ ຕ້ອງໄດ້ແປະ ເພາະວ່າເງົາອັນນີ້ມັນອັນນີ້ເນາະ ມັນມີຫຍ້ານີ້ ເຂົາເຈົ້າຖາງໃຫ້. ຫຍ້າມັນຫຍ້າໃຫຍ່ ພີ່ນ້ອງເຫັນບໍ່? ເປັນກອງ ມັນກອງໂພດ ເປັນຫຍ້າ ຫຍ້າມັນເປັນຫຍ້າແຂງ ຫຍ້າຕົ້ນໃຫຍ່ ຕັດຫຍ້າ ເພື່ອຢຸດພົ້ນແຂ້ວເລື່ອຍເທື່ອເທື່ອ. ນີ້ຈ້ະ ຫວ່າງນີ້ແຮ່ງກະເປັນ 2 ຊົ່ວໂມງຈັ່ງໄດ້ແລ້ວ. ຫວ່າງນີ້ມັນໜາເນາະ ມັນໜາ ແຖວນີ້ມັນໜາ. ມັນເບ້ຍບັກຫຸ່ງ ຈະໄປປູກໃສ່ອີກເດ້ ເບ້ຍບັກຫຸ່ງເກີດເອງ. ໜາແຮງ. ເຢ້ ມະພ້າວຕົ້ນນີ້ໃຫຍ່ແລ້ວ ຊິແປງຂອບມັນຢູ່. ພ້າວຕົ້ນນີ້ໃຫຍ່ແລ້ວຈ້າ ໃຫຍ່ແລ້ວຈ້າ. ຫວັງວ່າດ້ວງຈະໄມ່ກິນແລ້ວນະ ກໍຊິບໍ່ມີດ້ວງກິນແລ້ວແຫຼະ ເພາະຕອນນັ້ນສີດຢາລົງ. ອັນນີ້ຈະເປັນດ່າງ ເປັນດ່າງ ນີ້ຄືດ້ວງກິນເດ້. ທາງເທິງເປັນຍອດໃຫຍ່ລະ ອ້າຍ ຕົ້ນໃຫຍ່ ຕົ້ນໝາກພ້າວຕົ້ນນີ້ ແຕ່ມັນບໍ່ງາມຍ້ອນໄອ້ດ້ວງກັດມັນນີ້. ຢູ່ນີ້ເນາະ ຫົກ ຕັດ 2 ຊົ່ວໂມງກໍບໍ່ແລ້ວ ແຈນີ້ນະ ມັນຫົກແຮງ. ຕົ້ນໄມ້ໃຫຍ່ເດ້ ເປັນຫຍ້າໃຫຍ່. ໂອ້ຍ ແປນຫູແປນຕາເດ້ບັດນີ້ພີ່ນ້ອງເອີຍ ແປນຫູແປນຕາເດ້. ສະອາດຫູສະອາດຕາຄືບ້ານຄົນນີ້ບັດນີ້. ຕະກີ້ນະ ຫົກ ຫົກ ນີ້ຊິມາແປງຕາມເຫງົາ. ອັນນີ້ຫີນກະເທໄດ້ເຄິ່ງໜຶ່ງ ເພາະວ່າມັນໝົດ ມັນໝົດ. ນີ້ ຄັນເທສຸດນີ້ກະຊິງາມເລີຍນີ້ພີ່ນ້ອງ ເປັນທາງເດີນອອກກຳລັງກາຍຕອນເຊົ້າ. ແລ້ວກະຄັນຕົ້ນໄຊເກົາຫຼີໃຫຍ່ເຮົາກະຕັດເນາະ ມັນກະຊິງາມ. ໃຫ້ໄຊເກົາຫຼີມັນໂຕກ່ອນ ແຕ່ອັນນີ້ມັນກະເລີ່ມສັ້ນແລ້ວ ໄຊເກົາຫຼີນະ ເບິ່ງແດ່. ປ້າ ຄວາມສູງໄຊເກົາຫຼີ ຈະເບິ່ງແດ່ ປີດຽວ ຈະໄດ້ມາແປງຫຸ່ນຕົ້ນໝາກພ້າວ ກຳລັງສັ້ນນີ້. ສະອາດຕາບໍ່ພີ່ນ້ອງ ຄືບ້ານຄົນແດ່ ສະອາດຫູສະອາດຕາແດ່. ນັ່ງຈາກເຮືອນແຍງອອກມາກະງາມ ເພາະມັນງາມແລ້ວເດ້. ມາເສັ້ນທາງສີຂາວ ມັນກະຊິເປັນສະຫຼົບລົງ. ດຽວຊິຖ່າຍໃຫ້ເບິ່ງ. ຖ້າເຮົານັ່ງຫຼິ້ນຈາກມຸມບ້ານເນາະ ເຮົາກະຊິແນມມາເຫັນຖະໜົນສີຂາວສວຍໆ ແຕ່ເປັນທາງສະຫຼົບລົງເນາະ ເພາະວ່າມັນສູງເດ້ ນັ່ງຄູນແບບນະ ຄັນຊິຄູນສ່ຳທາງເລີຍນີ້ບໍ່ໄຫວ. ຂະໜາດສ່ຳນີ້ຍັງເບິດເງິນເປັນເທົ່າໃດແລ້ວ ຄູນເປັນຝັ່ງໜຶ່ງລະດັບໜຶ່ງ ຝັ່ງນີ້ລະດັບໜຶ່ງເດ້ພີ່ນ້ອງ. ເພື່ອເຮົາມີໂອກາດໄດ້ປູກຫຍ້ານີ້ ປູກຫຍ້າມັນເປັນສີຂຽວ ມັນຊິເປັນພູສະຫຼົບລົງຊີ້ ອັນນີ້ເປັນສີຂາວເທິງນີ້ງາມ. ນີ້ເຫັນບໍ່ ມັນຈະເຫັນເໝືອນເປັນທາງສະຫຼົບລົງ ແລ້ວກໍເປັນທາງສີຂາວ ງາມເດ້ເນາະ ງາມຢູ່. ບໍ່ໄດ້ລົງຂອງ ມື້ນີ້ຕື່ນມາແຕ່ເຊົ້າມາເຄຍຫຍ້າ ເຄຍຫຍ້າອອກໃຫ້ມັນເບິດ ໃຫ້ມັນດູສະອາດຫູສະອາດຕາ. ນີ້ ເຄຍຫຍ້າໃຫ້ມັນໝົດ. ນີ້ຫີນເອົາມື້ວານນີ້ ຫີນເອົາໄປຖົມມື້ວານນີ້ ກວາດເອົາໃນນີ້ແຫຼະ. ຫີນມັນຫຼາຍ ລົດໜຶ່ງນະຄຸ້ມນະ ລົດໜຶ່ງກໍຍັງໄດ້ເກືອບທົ່ວເດີ່ນບັກໃຫຍ່ ເດີ່ນບໍ່ແມ່ນນ້ອຍໆ. ນີ້ ຝັ່ງນີ້ແປງເບິດ ເອົາຝຸ່ນມາລົງບັດນີ້. ໄດ້ເຮັດກໍມີຄວາມສຸກພີ່ນ້ອງ ເໜື່ອຍໜ້ອຍ ແຕ່ກໍຕ້ອງທຳ ເພາະວ່າເຮົາຊອບ ມີຄວາມສຸກ. ຈົນ 5 ທຸ່ມພີ່ນ້ອງເອີຍ ໂອ້ 5 ທຸ່ມ ຈົນນ້ຳມັນເບິດ ຊື້ນ້ຳມັນມາ 2 ລິດ 3 ລິດເບິດເສີຍ ເບິດຕອນ 5 ທຸ່ມ. ນີ້ ກ້ຽງ ດຽວເຮົາຈັ່ງມາແປງຢູ່ບ່ອນໄອ້ພວກຕົ້ນໄມ້. ການໃສ່ອິດຕົ້ນໄມ້ນີ້ດີເດ້ ມັນທຳໃຫ້ເຮົາດູແລຕົ້ນໄມ້ງ່າຍ. ຖ້າບໍ່ໃສ່ອິດດູແລຍາກ ເຫັນບໍ່ນີ້ ຄືຈັ່ງຊີ້ ຊິໄດ້ດູແລຕົ້ນໄມ້ງ່າຍ. ນີ້ ກໍຈະຄືບ້ານຄົນແດ່ເນາະ ສະອາດຫູສະອາດຕາຂຶ້ນແດ່. ນີ້ ຫຍ້ານະ ປາໄປໃຫ້ງົວເດ້ເນາະ ກໍມັນກອງຮຸບຜຶກຂຶ້ນລົດໄຖໄປໃຫ້ງົວ. ນີ້ແຫຼະ ຈັກໜ້ອຍກໍຊິໄປຫົດຜັກຕໍ່ພີ່ນ້ອງ ມາຣີວິວແຕ່ເຊົ້າ ອາກາດຈັ່ງດີ ໄປຫົດຜັກ ຫົດຜັກ ເພາະວ່າຝົນບໍ່ຕົກຫຼາຍມື້ ນັ່ງຫົດນາ ຫົດຊຸມື້ ຫົດແລ້ວກໍຈັ່ງຊິມາເຄຍຫຍ້າບັດນີ້ ເຄຍຫຍ້າແລ້ວກະໃນຂອບນີ້ຊິຖາງໃຫ້ສຸດ ໃນຂອບນ້ອຍໆນີ້ ຂອບນີ້ທີ່ເປັນສຸດຮອດພຸ້ນນະ ເຂົາເຈົ້າບໍ່ໄດ້ຕັດໃຫ້ມັນຄາກ້ອນຫີນຫຼາຍ. ນາງຊິປູກຫຍ້າ ປູກຫຍ້າໄທເປ ຈະໄດ້ມາເຄຍພື້ນທີ່ອີກ ພື້ນທີ່ປູກຫຍ້າໄທເປ ເອົາຕົ້ນໝາກຫຸ່ງອອກສອງຕົ້ນ. ຕອນແລກກໍຊິທຳສາວ ທຳສາມັນໃໝ່ກໍຊິເປັນໝາກ ເບິ່ງໄປເບິ່ງມາພັດ ໂອ້ຍ ມັນຊິຂຶ້ນມາງຳຕົ້ນໄມ້ງາມໆຕົ້ນນີ້ອີກ ຊິໄດ້ສັບອອກແລ້ວແຫຼະ. ນີ້ ສະອາດຫູສະອາດຕາບໍ່ຈ້າ ນີ້ ສຸກກາຍສະບາຍໃຈນະຄະ. ສ່ວນລິມສະເຮົາໄມ່ຕັດນະຄະ ເຮົາຕ້ອງເອົາໄວ້ໃຫ້ມັນເປັນຕົວທີ່ໃຫ້ກົບໃຫ້ຂຽດຢູ່ວ່າຊັ້ນ ປ້ອງກັນສະເຈື່ອນ. ນີ້ກໍຄືບ້ານຄົນແລ້ວເດ້ເນາະ ບັດນີ້ ຕົ້ນຕົວນີ້ກໍງາມໆ ຕົ້ນໝາກມັນແຮ່ງໃຫຍ່ແຮ່ງງາມ ຍິ່ງໂຕຍິ່ງສວຍນີ້ຈ້ະ ສະອາດຫູສະອາດຕາຄືບ້ານຄົນນີ້ເນາະ. ຫຍ້າລະຄວາມມັນແຂງ ຄວາມມັນຕັດຍາກ ຕັດຕັ້ງແຕ່ 6 ໂມງ 5 ທຸ່ມຈັ່ງໄດ້ສ່ຳນີ້ນະ. ວ້າ ໂພດໂພ ເບິ່ງກອງຫຍ້າ ຄວາມມັນຫຼາຍ. ໜ້າຝົນກໍຈັ່ງຊີ້ແຫຼະເນາະ. ອັນນີ້ເຮົາຊິປູກຫຍ້າ ປູກຫຍ້າກຳກັບໄວ້ ຫຍ້າໄທເປມັນຊິນີ້ ສວຍຈັງເລີຍ ເຫັນແລ້ວກໍມີຄວາມສຸກ. ຕົ້ນອັນນີ້ມັນສວຍຈັງວະ. ເປັນຊັ້ນ ເປັນຊັ້ນ ມຶງນີ້ ສວຍອີ່ຫຼີ. ດຽວຊິແນມມັນໄກໆ. ງາມ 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 ງາມ. ຊິຝາກບັນຍາກາດໄວ້ສ່ຳນີ້ແຫຼະຈ້າ. ຂອບຄຸນທຸກຄົນທີ່ຍັງຕິດຕາມເດີຈ້າ. ສະບາຍດີຈ້າ.